ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܣܦܪܝܐ، ܦܣܘܩܐ ܪܒܝܥܝܐ ܢܩܝܦܬܐ، ܣܗܡܐ ܬܪܝܢܐ ܐܕܝܘܡ ܒܫܩܠܚ ܝܠܗ ܢܩܝܦܬܐ ܡܚܪܝܐ. ܕܪܫܐ ܕܐܪܒܥܐ. ܢܩܝܦܬܐ ܡܚܪܝܐ. ܒܐܡܪܚ ܢܩܝܦܬܐ ܝܠܗ ܢܩܝܦܬܐ ܡܚܪܝܬܐ، ܐܢ ܦܚܡܐ ܒܝܢ ܟܠ ܣܗܡܐ ܘܣܗܡܐ ܕܩܕܡ ܡܢܗ ܫܘܝ ܡܢܝܢܐ ܣܬܝܬܐ. ܒܐܡܪܚ ܗܘ ܡܢܝܢܐ ܣܬܝܬܐ، ܐܝܐ ܟܡ ܝܕܥܬܐ ܕܝܗ ܦܚܡܐ ܒܝܢ ܟܠ ܣܗܡܐ ܘܣܗܡܐ ܕܩܕܡ ܡܢܗ ܫܘܝ ܡܢܝܢܐ ܣܬܝܬܐ. ܗܘ ܡܢܝܢܐ ܣܬܝܬܐ ܦܐܫ ܩܪܝܐ، ܠܐ ܟܬܒܐ ܬܙܘ. ܦܐܫ ܩܪܝܐ ܐܣܣܐ ܕܢܩܝܦܬܐ ܡܚܪܝܬܐ. ܦܐܫ ܩܪܝܐ ܐܣܣܐ ܕܢܩܝܦܬܐ ܡܚܪܝܬܐ. ܘܪܡܙܚ ܠܗ ܒܪܡܙܐ. ܬܡܚܐ ܓܘ ܚܘܫܒܢܝܬܐ ܐܝܡܢ ܡܦܠܚܚ ܗܘܐ D، ܐܕܝܘܡ ܡܚܪܝܬܐ ܡܦܠܚܚ R. ܐܣܣܐ ܕܝܗ ܡܦܠܚܚ R. ܘܕܝܢ R ܫܘܝ ܦܚܡܐ ܒܝܢ ܟܠ ܣܗܡܐ ܘܣܗܡܐ ܕܩܕܡ ܡܢܗ. ܝܥܢܝ ܣܗܡܐ ܬܪܝܢܐ ܪܫ ܣܗܡܐ ܩܕܡܝܐ. ܦܠܚ ܦܚܡܐ ܝܥܢܝ ܦܠܚ. ܦܘܪܫܢܐ ܒܨܪ ܦܚܡܐ ܦܠܚ. بشكل عام ܣܗܡܐ ܢܘܢܝܐ ܪܫ ܣܗܡܐ N ܒܨܪ ܚܕ. ܘܕܝܢ مثلا ܕܐܟܝ ܕܐܡܪܢ ܩܡ ܚܕܟܡܐ ܣܗܡܐ ܕܬܪܝ ܪܫ ܣܗܡܐ ܕܚܕ، ܣܗܡܐ مثلا ܚܡܫܐ ܪܫ ܣܗܡܐ ܕܐܪܒܥܐ، ܘܫܘܝ ܣܗܡܐ ܕ20 ܪܫ ܣܗܡܐ ܕ19 ܘܫܪܟܐ ܘܗܕܟܐ إلى آخره. بالنسبة ܠܐܣܣܐ ܕܢܩܝܦܬܐ ܡܚܪܝܬܐ ܦܠܚ ܦܚܡܐ ܒܝܢ ܟܠ ܣܗܡܐ ܘܣܗܡܐ ܕܩܕܡ ܡܢܗ ܕܝܗ، ܣܗܡܐ ܕܬܪܝ ܪܫ ܣܗܡܐ ܕܚܕ، ܣܗܡܐ ܕ10 ܪܫ ܣܗܡܐ ܕܬܫܥܐ، ܡܦܠܛܚ ܦܚܡܐ ܒܝܢ ܟܠ ܣܗܡܐ ܘܣܗܡܐ ܕܩܕܡ ܡܢܗ. ܐܢ ܗܘܐ ܠܗ نفس ܡܢܝܢܐ، ܟܠ ܣܗܡܐ نفس ܡܢܝܢܐ ܦܠܛܐ ܛܠܢ، نفس ܦܚܡܐ، ܐܝܐ ܦܝܫܐ ܡܚܪܝܬܐ. ܐܢ ܠܐ ܗܘܐ ܠܗ نفس ܦܚܡܐ، ܠܐ ܦܝܫܐ ܡܚܪܝܬܐ. ܫܩܠܚ ܛܘܦܣܐ ܩܕܡܝܐ. ܓܘ ܕܐܘܐ ܛܘܦܣܐ ܕܚܕ ܒܐܡܪܐ ܝܠܗ ܬܚܒ. ܐܢ ܝܗܘܬ ܢܩܝܦܬܐ ܡܚܪܝܬܐ ܐܘ ܚܘܫܒܢܝܬܐ ܐܘ ܐܦ ܚܕ ܡܢܝܗܝ، ܠܐ ܡܚܪܝܬܐ ܘܠܐ ܚܘܫܒܢܝܬܐ. ܘܐܢ ܝܗܘܬ ܡܚܪܝܬܐ ܐܘ ܚܘܫܒܢܝܬܐ، ܐܫܟܚ ܐܣܣܐ ܘܣܗܡܐ ܒܬܪ ܣܗܡܐ ܐܚܪܝܐ. ܘܬܐܠܦ. 8، 12، 18، 27. ܚܙܚ ܐܝ ܢܩܝܦܬܐ ܚܘܫܒܢܝܬܐ ܝܠܗ، ܝܢ ܡܚܪܝܬܐ ܝܠܗ، ܐܢ ܐܦ ܚܕ ܡܢܝܗܝ ܠܐ ܝܠܗ. ܫܪܝܐ. ܟܬܒܚ ܠܗ ܩܕܡܝܐ ܢܩܝܒܬܐ ܕܝܢ ܒܗܘ شكل، ܬܠܬܐ ܟܡܕܝ ܡܢ ܒܝܢܝ ܘܚܡܫܐ ܪܚܩܘܬܐ ܚܕܟܡܐ ܡܢ ܒܝܢܝ ܕܝܗ ܒܝܢ ܟܠ ܣܚܐ ܘܣܚܐ ܐܚܪܢܐ. ܐܢܐ ܣܚ̈ܐ ܕܠܗܝܒ ܠܢ، ܐܪܒܥܐ ܣܚ̈ܐ ܠܗܝܒ ܠܢ ܐܘܟܐ. ܐܕܝܐ ܟܬܒܚ ܦܘܪܫܢܐ ܡܢ ܒܝܢܝ. ܦܘܪܫܢܐ. ܡܦܠܛܚ ܠܦܘܪܫܢܐ ܒܝܢ ܟܠ ܣܚܐ ܘܣܚܐ ܕܩܕܡ ܡܢܗ. ܐܟܐ 27 ܒܨܪ 18، 27 ܒܨܪ 18، 18 ܒܨܪ 12، 12 ܒܨܪ 8. جواب ܟܬܒܚ ܠܗ ܚܘܬܝ. 28 ܒܨܪ 18، ܦܝܫܐ ܠܢ 9. 18 ܒܨܪ 12، ܦܠܛܐ جواب ܕܝܢ 6. 12 ܒܨܪ 8، ܦܠܛܐ جواب ܕܝܢ 4. ܘܚܙܝܐ 9 ܠܐ ܫܘܝ 6 ܘܠܐ ܫܘܝ 4. ܝܥܢܝ ܦܘܪܫܢܐ ܕܝܗ ܠܐ ܝܠܗ ܫܘܝܐ ܒܝܢ ܟܠ ܣܚܐ ܘܣܚܐ ܕܩܕܡ ܡܢܗ. ܒܘܬ ܗܕܟ ܝܕܥ ܠܢ ܐܝܐ ܢܩܝܒܬܐ ܕܝܢ ܠܐ ܝܠܗ ܢܩܝܒܬܐ ܚܘܫܒܢܝܬܐ. ܐܕܝܐ ܦܠܛܚ ܦܚܡܐ. ܦܚܡܐ ܟܠ ܣܚܐ ܦܠܚ ܣܚܐ ܕܩܕܡ ܡܢܗ. ܝܥܢܝ 27 ܪܫ 18. ܝܥܢܝ 18 ܪܫ 12. ܝܥܢܝ 12 ܪܫ 8. ܦܠܚܚ ܠܗ 27 ܪܫ 18 ܒܬ حاسبة ܗܘܝܐ ܐܘ ܒܐܝܕܐ ܡܦܠܛܚ ܠܗ ܒܚܙܚ ܐܢܐ أرقام ܐܢ ܝܠܗ ܫܘܝܐ، ܐܝ ܢܩܝܒܬܐ ܝܠܗ ܡܚܪܝܬܐ. ܐܢ ܠܐ ܝܠܗ ܫܘܝܐ، ܐܝ ܢܩܝܒܬܐ ܠܐ ܝܠܗ ܡܚܪܝܬܐ. ܡܩܣܡܚ ܠܗ ܒܬ ܦܘܝܢܬ̈ܐ ܕܝܗ ܟܠ ܚܕ ܡܢܝܗܝ ܡܦܠܛܚ ܠܗ، ܟܠ ܦܠܛܐ ܠܢ ܡܚ ܠܗ حاسبة ܟܠ ܚܕ ܡܢܝܗܝ ܘܠܐ ܦܠܛ ܠܢ ܐܘ ܦܠܝܚܘܬܐ ܗܘܝܐ، طالب ܡܦܠܚ حاسبة اعتيادية ܣܢܝܐ ܝܢ ܦܠܝܚܘܬܐ ܐܟܐ ܐܝܬܠܢ ܐܚܢܝ 18 ܦܠܚ 27 ܚܘܪܘ. ܪܫ 6، ܪܫ 6، ܝܢ ܪܫ 9 ܕܐܡܪܚ ܒܣܢܝܐ، ܪܫ 9 ܐܟܐ، ܪܫ 9 ܝܠܗ، ܪܫ 9 ܝܠܗ 2، ܪܫ 9 ܝܠܗ 3. ܦܠܛ ܠܗ جواب ܕܝܢ ܐܟܐ 3 ܥܠ 2. ܐܦ ܐܟܐ ܪܫ 6 ܚܙܘ، ܪܫ 6 ܦܠܛܐ ܠܢ 2، ܪܫ 6 ܦܠܛܐ ܠܢ 3، ܦܠܛ ܠܗ جواب ܕܝܢ ܐܦ ܐܝܐ 3 ܥܠ 2. ܐܟܐ ܪܫ 4 ܦܠܛܐ ܠܢ 2، ܪܫ 4 ܦܠܛܐ ܠܢ 3، ܦܠܛ ܠܗ ܐܦ ܐܝܐ جواب ܕܝܢ 3 ܥܠ 2. ܝܥܢܝ ܐܝܐ ܦܠܛ ܠܗ ܦܚܡܐ ܕܝܗ 3 ܥܠ 2، ܐܦ ܐܝܐ ܦܠܛ ܠܗ 3 ܥܠ 2، ܐܦ ܐܝܐ ܦܠܛ ܠܗ 3 ܥܠ 2. إذن ܦܚܡܐ ܕܝܗ ܫܘܝܐ ܝܗܘܐ. نفس ܦܚܡܐ ܦܠܛ ܠܗ 3 ܥܠ 2، 3 ܥܠ 2، 3 ܥܠ 2. ܦܘܪܫܢܐ ܚܠܛܐ ܦܠܛ ܠܗ، ܠܐ ܦܠܛ ܠܗ نفس ܦܘܪܫܢܐ، ܒܣ ܦܚܡܐ نفس ܦܚܡܐ ܦܠܛ ܠܗ. مادام ܦܚܡܐ ܦܠܛ ܠܗ نفس ܦܚܡܐ، ܝܥܢܝ ܢܩܝܒܬܐ ܕܝܢ ܝܠܗ ܦܚܡܐ. ܐܢ ܗܘܐ ܦܚܡܐ ܫܘܝܐ ܝܠܗ ܡܚܪܝܬܐ، ܐܢ ܗܘܐ ܦܘܪܫܢܐ ܫܘܝܐ ܕܪܣ ܥܒܝܪ ܗܘܐ ܠܗ ܐܡܝܪ ܗܘܐ ܠܢ ܝܠܗ ܚܘܫܒܢܝܬܐ. ܐܕܝܐ ܕܐܡܪܚ ܢܩܝܒܬܐ ܡܚܪܝܬܐ ܝܠܗ. ܡܚܪܝܬܐ. ܐܣܣܐ ܕܝܗ R ܫܘܝܐ ܕܚܙܝܐ ܐܘ رقم ܦܠܛ ܠܗ ܕܝܠܗ ܦܚܡܐ ܝܠܗ 3 ܥܠ 2. ܕܝܗ ܣܚܐ ܕܒܬܪ ܣܚܐ ܐܚܪܝܐ ܟܡܐ ܒܬ ܗܘܐ؟ 8، ܒܬܪ ܡܢ ܕܦܠܛ ܠܗ 12، ܒܬܪ ܡܢ ܕܦܠܛ ܠܗ 18، ܒܬܪ ܡܢ ܕܦܠܛ ܠܗ 27. إذن ܐܝܐ 8 ܕܐܟܝ ܝܠܗ ܦܝܫܐ ܠܢ؟ ܟܠ ܣܚܐ ܒܚܙܚ ܐܚܢܝ، ܟܠ ܣܚܐ ܕܝܗ، ܣܚܐ ܬܪܝܢܐ ܫܘܝ ܣܚܐ ܕܚܕ ܒܬ R. ܝܥܢܝ مثلا ܕܝܗ ܣܚܐ ܬܪܝܢܐ، ܐܝܬܠܢ ܐܚܢܝ 12 ܝܕܥܚ ܐܚܢܝ. ܣܚܐ ܕܚܕ 8 ܒܬ 3 ܥܠ 2. ܚܘܪܘ، ܪܫ 2 1، ܪܫ 2 4، ܘ4 ܒ3 ܟܡܐ ܦܠܛܐ ܠܢ؟ 12، 12 ܕܝܠܗ ܣܚܐ ܬܪܝܢܐ. ܐܘܐ ܒܟܬܒܢ ܡܐܟ قانون ܕܝܗ، ܒܐܝܐ ܕܘܟܐ ܟܠ ܣܚܐ مثلا ܕܐܡܪܚ ܐܚܢܝ، ܡܨܚ ܐܡܪܚ ܐܚܢܝ ܣܚܐ ܢܘܢܝܐ ܫܘܝ بالنسبة ܠܢܩܝܒܬܐ ܡܚܪܝܬܐ، ܟܠ ܣܚܐ ܕܝܗ، ܟܠ ܣܚܐ ܕܒܥܝܚ ܐܚܢܝ ܫܘܝ ܣܚܐ ܕܩܕܡ ܡܢ ܕܝܗ ܒܬ ܝܢܐ. مثلا ܣܚܐ ܕܚܕ ܕܐܡܪܚ ܫܘܝ ܣܚܐ ܕܬܪܝ، ܫܘܝ ܣܚܐ ܕܚܕ ܒܬ R. ܣܚܐ ܕ10، ܡܘܕܝ ܫܘܝ ܣܚܐ ܕ10؟ ܫܘܝ ܣܚܐ ܕ9 ܒܬ R. ܕܩܕܡ ܡܢ ܕܝܗ. ܣܟܐ ܢܘܢܝܐ ܫܘܝ ܣܟܐ ܕܩܕܡ ܡܢ ܕܝܗ ܐܢ ܒܨܪܚܐ ܒܬ ܐܪܡܣܐ ܡܦܠܚܚ ܠܗ ܩܕ ܡܦܠܛܚ ܠܗ ܟܠ ܣܟܐ ܕܒܥܝܚ ܠܗ ܡܢ ܕܐܢܐ ܣܟܐ ܕܝܠܗ ܐܟܐ. إذن ܐܟܐ ܕܝܗ ܣܟܐ ܕܒܬܪ ܣܟܐ ܐܚܪܝܐ، ܦܝܫܐ ܠܢ ܣܟܐ ܕܒܬܪ ܣܟܐ ܐܚܪܝܐ، مثلا ܕܝܠܗ ܣܟܐ ܕܚܕ، ܬܪܝ، ܬܠܬܐ، ܐܪܒܥܐ، ܦܝܫܐ ܠܗ ܣܟܐ ܕܚܡܫܐ. ܣܟܐ ܕܚܡܫܐ ܦܝܫܐ ܠܗ ܣܟܐ ܕܐܪܒܥܐ ܒܬ ܐܪ. ܘܣܟܐ ܕܐܪܒܥܐ، ܓܘ ܕܐܘܐ سؤال ܕܝ ܣܟܐ ܕܐܪܒܥܐ ܝܠܗ 27. ܒܬ ܐܪ ܕܝܠܗ ܬܠܬܐ ܥܠ ܬܪܝ، ܪܫ ܬܪܝ. ܘܦܠܛ ܠܢ ܐܟܐ 27 ܒܬܠܬܐ ܥܠ ܬܪܝ ܦܝܫܐ 27 ܒܬܠܬܐ، 81 ܥܠ ܬܪܝ. 81 ܥܠ ܬܪܝ ܝܥܢܝ 40 ܘܦܠܓܐ. ܐܝܢܐ ܣܟܐ ܕܡܒܬܪ ܕܐܘܐ ܝܠܗ 40 ܘܦܠܓܐ، 12، 18، 27، ܒܬܪ ܦܝܫ 40 ܘܦܠܓܐ، ܟܬܝ ܢܩܝܒܬܐ ܡܚܪܬܐ ܕܝܠܗ 81 ܥܠ ܬܪܝ. ܐܝܐ ܫܩܠܢ ܛܘܦܣܐ ܩܕܡܝܐ ܕܐܠܦ، ܦܠܛ ܠܗ ܛܠܢ ܢܩܝܒܬܐ ܡܚܪܝܬܐ. ܒܫܩܠܐ ܚܕ ܛܘܦܣܐ ܐܚܪܢܐ، لأنه ܐܚܢܢ ܝܘܚ ܐܡܝܪܐ ܒܠܟܐ ܕܗܘܝܐ ܡܚܪܝܬܐ ܘܒܠܟܐ ܕܗܘܝܐ ܚܘܫܒܢܝܬܐ ܘܒܠܟܐ ܕܐܦ ܚܕ ܡܢܗ ܠܐ ܦܠܛܐ. ܡܢܕܪܫ ܟܬܒܢ ܐܝܐ ملاحظة ܕܝܢ ܐܝܐ، ܟܠ ܣܟܐ ܕܐܟܝ ܡܦܠܛܚ ܠܗ، خاصة ܓܘ ܕܐܘܐ سؤال ܕܛܠܒܐ ܡܢܢ ܣܟܐ ܒܬܪ ܣܟܐ ܐܚܪܝܐ. دائما ܐܝ ܣܟܐ، ܐܡܝܪܢ ܐܚܢܝ ܐܝ ܕܘܟܐ ܕܩܡ ܡܦܠܚ ܠܢ، ܐܝ ܣܟܐ، ܣܟܐ ܕܚܡܫܐ ܫܘܝ ܣܟܐ ܕܐܪܒܥܐ ܒܬ ܐܪ. ܣܟܐ ܕܢܘܢܝܐ ܫܘܝ ܣܟܐ ܕܩܕܡ ܡܢ ܕܝܗ ܒܬ ܐܪ. إذا ܡܨܚ ܡܦܠܚܚ ܐܘܐ ܩܕ ܡܦܠܛܚ ܣܟܐ ܕܒܬܪ ܣܟܐ ܐܚܪܝܐ. ܝܥܢܝ ܕܒܬܪ ܣܟܐ ܐܚܪܝܐ، ܐܢ ܗܘܐ ܠܝ ܣܟܐ ܢܘܢܝܐ، مثلا ܕܐܡܪܢ ܣܟܐ ܕܥܝܢ ܝܬܝܪ ܚܕ ܫܘܝ ܣܟܐ ܢܘܢܝܐ ܒܬ ܐܪ، ܡܨܢ ܐܝܐ ܟܬܒܚ ܠܗ ܒܘܫ ܬܙܐ ܒܬ ܗܘܝܐ ܠܢ. لأنه المرات ܐܢ ܛܠܒ ܠܗ بالأخص ܓܘ ܕܐܘܐ سؤال، ܣܟܐ ܕܒܬܪ ܣܟܐ ܐܚܪܝܐ. إذا ܣܟܐ ܐܚܪܝܐ ܥܝܢ ܐܡܪܚ ܠܗ ܐܚܢܝ، ܘܕܒܬܪ ܡܢܗ ܦܝܫ ܥܝܢ ܝܬܝܪ ܚܕ. ܣܟܐ ܕܥܝܢ ܝܬܝܪ ܚܕ ܡܘܕܝ ܫܘܝ؟ ܣܟܐ ܢܘܢܝܐ ܒܬ ܐܪ. ܕܒܝܬ. ܛܘܦܣܐ ܕܒܝܬ ܗܘܠ ܗܝܒܠܢ، ܕܒܝܬ 8، 16، 24، 32. 8، 16، 24 ܘ32. ܘܕܐܡܝܪܢ ܐܝ ܢܩܝܒܬܐ ܐܪܐ ܡܚܪܝܬܐ ܝܠܗ، ܚܘܫܒܢܝܬܐ ܝܠܗ، ܝܢ ܐܦ ܚܕ ܡܢܝܗܝ ܐܢ ܝܠܗ ܡܚܪܝܬܐ ܘܚܘܫܒܢܝܬܐ، ܣܟܐ ܕܒܬܪ ܣܟܐ ܐܚܪܝܐ، 8، 16، 24، 32. ܨܦܝܝ، ܫܪܝܐ. ܩܕܡܝܐ ܝܘܚ ܐܡܝܪܐ ܟܬܒܚ ܠܗ ܐܢܐ ܣܟܐ ܕܝܗ ܒܗܘ شكل، 8، 24، 32. ܡܢܕܝ ܩܕܡܝܐ ܦܘܪܫܢܐ. ܟܠ ܣܟܐ ܒܨܪ ܣܟܐ ܕܩܕܡ ܡܢ ܕܝܗ ܒܬ ܥܒܕܚ ܠܗ. 32 ܒܨܪ 24، 8. 24 ܒܨܪ 16، 8. 16 ܒܨܪ 8، 8. ܚܙܝܐ ܦܠܛ ܠܗ جواب ܕܝܗ ܟܠܗ ܫܒܥܐ ܝܠܗ، ܦܘܪܫܢܐ ܕܝܗ ܫܒܥܐ ܝܠܗ. ܐܟܐ ܦܘܪܫܢܐ ܦܪܝܫܐ ܝܠܗ، ܠܐ ܦܠܛ ܠܗ ܚܘܫܒܢܝܬܐ، ܐܟܐ ܦܘܪܫܢܐ ܫܒܥܐ ܝܠܗ. ܠܝܬ ܕܥܝ ܕܟܬܒܢ ܡܦܠܛܢ ܦܚܡܐ ܕܝܗ، ܡܕܡ ܦܘܪܫܢܐ ܕܝܗ ܦܠܛ ܠܗ ܫܒܥܐ، رأسا ܡܨܢ ܐܡܪܢ ܡܕܝܢ ܢܩܝܒܬܐ ܚܘܫܒܢܝܬܐ. ܐܝܬܠܢ ܐܚܢܝ ܐܣܣܐ ܕܝܗ، ܐܣܣܐ ܕܝܗ ܕܝܠܗ D، ܫܘܝ ܟܡܐ ܝܠܗ ܓܘ ܕܐܘܐ سؤال ܕܚܙܝܐ ܝܠܗ ܐܘ رقم ܦܠܛ ܠܗ 8. ܘܣܟܐ ܕܒܬܪ ܣܟܐ ܐܚܪܝܐ ܕܝܠܗ ܣܟܐ ܕܗܝܒܠܢ ܐܚܢܝ ܐܪܒܥܐ ܣܟ̈ܐ، ܣܟܐ ܕܚܡܫܐ ܒܬ ܗܘܐ، ܣܟܐ ܕܚܡܫܐ ܫܘܝ ܣܟܐ ܕܐܪܒܥܐ ܝܬܝܪ D، ܘܦܝܫܐ ܣܟܐ ܕܐܪܒܥܐ ܝܠܗ 32 ܝܬܝܪ 8، ܘܦܠܛ ܠܢ جواب ܐܟܐ ܝܠܗ 40. ܐܘܐ ܓܘ ܒܝܬ ܐܝܓܗ ܕܩܡ ܝܗܒܠ ܠܝ ܐܝܐ ܐܢܐ ܣܟܐ ܦܠܛ ܠܗ ܛܠܢ ܢܩܝܒܬܐ ܚܘܫܒܢܝܬܐ. ܐܚܢܝ دائما ܡܦܠܛܚ ܦܘܪܫܢܐ ܘܡܦܠܛܚ ܦܚܡܐ. ܐܢ ܝܠܗ ܦܘܪܫܢܐ ܫܒܥܐ، نفس ܦܘܪܫܢܐ ܦܠܛܝ ܒܝܢ ܣܟܐ ܘܣܟܐ ܕܩܕܡ ܡܢ ܕܝܗ، ܝܠܗ ܡܚܪܝܬܐ. ܐܢ ܝܠܗ ܦܚܡܐ، ܝܠܗ ܚܘܫܒܢܝܬܐ ܦܘܪܫܢܐ. ܦܚܡܐ، ܡܐܟ ܕܐܘܐ سؤال، ܦܠܛܐ ܠܢ ܡܚܪܝܬܐ. ܕܝ ܒܚܙܚ ܚܕ ܛܘܦܣܐ ܐܚܪܢܐ، ܒܚܙܚ ܐܢܝ ܓܘ ܕܐܘܐ ܛܘܦܣܐ، ܐܢ ܝܠܗ نفس ܡܢܕܝ ܕܐܡܝܪܢ ܐܚܢܝ، ܐܢ ܝܠܗ ܦܚܡܐ ܫܒܥܐ ܡܚܪܝܬܐ ܒܬ ܗܘܝܐ، ܐܢ ܝܠܗ ܦܘܪܫܢܐ ܫܒܥܐ ܐܝ ܚܘܫܒܢܝܬܐ ܒܬ ܗܘܝܐ، ܐܢ ܠܐ ܦܚܡܐ ܗܘܐ ܫܒܥܐ ܘܠܐ ܦܘܪܫܢܐ ܗܘܐ ܫܒܥܐ، ܦܝܫܐ ܠܐ ܡܚܪܝܬܐ ܘܠܐ ܚܘܫܒܢܝܬܐ. ܡܢ ܗܕܟ ܠܐ ܗܘܐ ܠܗ ܠܐ ܣܚܐ ܕܒܬܪ ܣܚܐ ܐܚܪܝܐ ܘܠܐ ܐܣܣܐ ܠܐ ܗܘܐ ܠܗ ܟܕ ܠܐ ܗܘܝܐ ܚܘܫܒܢܝܬܐ ܘܡܚܪܝܬܐ. ܘܕܓܡܠ، ܘܠܐ ܝܠܗ ܐܘܐ ܛܘܦܣܐ ܓܘ ܟܬܒܐ 6، 10، 15، 21. 6، 10، 15، 21. ܫܪܝܐ. ܟܬܒܚ ܠܗ ܐܢܐ ܣܚ̈ܐ: 6، 10، 15، 21. ܡܢܕܝ ܩܕܡܝܐ ܦܠܛܢ ܦܘܪܫܢܐ. 21 ܒܨܪ 15 ܝܠܗ 6. 15 ܒܨܪ 10 ܝܠܗ 5. 10 ܒܨܪ 6 ܝܠܗ 4. ܚܙܝܐ 6 ܠܐ ܫܘܝ 5 ܘܠܐ ܫܘܝ 4. إذن معناه ܕܝܗ ܐܟܐ ܚܘܪ ܒܠܛ ܠܗ ܠܐ ܚܘܫܒܢܝܬܐ. ܠܐ ܝܠܗ ܚܘܫܒܢܝܬܐ. ܐܕܝܐ ܡܓܪܒܚ ܦܚܡܐ. ܐܕܝܐ ܡܓܪܒܚ ܦܚܡܐ. ܟܠ ܣܚܐ ܦܠܚ ܣܚܐ ܕܩܕܡ ܡܢܗ. 21 ܦܠܚ 15. 15 ܦܠܚ 10. 10 ܦܠܚ 6. ܦܠܛܐ جواب ܕܝܗ ܒحاسبة ܗܘܝܐ، ܒܐܝܕܐ ܗܘܝܐ، ܚܕܟܡܐ ܦܠܛܝ ܒܐܝܕܐ، ܚܕܟܡܐ ܠܐ ܦܠܛܝ ܒܐܝܕܐ بالضبط. مثلا، ܣܒܒ ܡܚܕܝ مثلا ܦܠܛܝ ܗܪ point ܓܘܗ ܕܝܗ. ܐܟܐ ܪܫ 15 ܪܫ 3، أكيد ܐܟܐ ܦܝܫܐ 7، ܦܝܫܐ 7 ܪܫ 5. ܐܢ ܦܠܓܢܐ ܘ7 ܪܫ 5، ܐܢ ܡܚܚ ܠܗ حاسبة، ܚܙܚ ܦܠܛܐ مثلا 7 ܒܘܫ ܓܘܪܬܐ ܝܠܗ ܡܢ 5، 1 point، 1 كسر. إذن ܗܝ ܦܠܛܐ ܠܝ 7 ܪܫ 5. ܕܐܟܝ ܪܫ 3، 5 ܪܫ 3، 7. ܐܝܐ ܡܩܣܡܚ ܠܗ ܪܫ 5، ܦܠܚ 5 ܚܘܪ، 5 ܦܠܛܐ ܠܢ 2، ܦܠܛܐ ܠܢ 3، ܗܝ ܦܠܛܐ 3 ܥܠ 2. ܘܐܝܐ ܩܒܠܐ ܦܠܝܓܘܬܐ ܥܠ 2، أكيد، ܥܠ 2 ܦܠܛܐ ܠܝ 3، ܥܠ 2 ܦܠܛܐ ܠܢ 5، ܦܠܛܐ ܠܗ 5 ܪܫ 3. 5 ܪܫ 3 ܠܐ ܫܘܝ 3 ܪܫ 2، ܘ3 ܪܫ 2 ܠܐ ܫܘܝ 7 ܪܫ 5. ܒܚܙܝܐ ܝܘܚ ܦܚܡܐ ܕܝܢ ܟܠܝܗܝ ܠܐ ܝܠܗ ܫܘܝܐ، ܦܠܛܐ ܐܦ ܐܟܐ ܠܐ ܡܚܪܝܬܐ. إذن ܢܩܒܬܐ ܒܚܙܝܐ ܠܢ ܓܘ جواب ܕܝܢ ܠܐ ܚܘܫܒܢܝܬܐ ܘܠܐ ܡܚܪܝܬܐ. ܐܝ ܢܩܒܬܐ ܠܐ ܦܠܛ ܠܗ ܚܘܫܒܢܝܬܐ ܘܠܐ ܦܠܛ ܠܗ ܡܚܪܝܬܐ. ܚܙܐ ܠܢ ܫܩܠ ܠܝ ܬܠܬܐ ܕܘܡܝ̈ܐ ܓܘ ܕܐܘܐ ܛܘܦܣܐ ܕܝܢ ܩܕܡܝܐ، ܓܘ ܕܐܢܐ ܬܠܬܐ ܚܕ ܡܢܝܗܝ ܦܠܛ ܠܗ ܡܚܪܝܬܐ لأن ܦܚܡܐ ܕܝܗ ܫܘܝܐ ܝܗܘܐ، ܚܕ ܡܢܝܗܝ ܦܠܛ ܠܗ ܚܘܫܒܢܝܬܐ لأن ܦܘܪܫܢܐ ܒܝܢ ܟܠ ܣܚܐ ܘܣܚܐ ܕܩܕܡ ܡܢܗ ܡܢܝܢܐ ܫܘܝܐ ܦܠܛ ܠܗ، ܦܚܡܐ ܣܬܝܬܐ ܦܠܛ ܠܗ. ܘܚܕ ܡܢܝܗܝ ܐܝ ܕܓܡܠ ܚܙܐ ܠܢ ܦܠܛ ܠܗ ܟܠ ܠܐ ܦܘܪܫܢܐ ܝܠܗ ܕܝܗ ܫܘܝܐ ܘܠܐ ܦܚܡܐ ܫܘܝܐ، ܦܠܛ ܠܗ ܢܩܒܬܐ ܠܐ ܚܘܫܒܢܝܬܐ ܘܠܐ ܡܚܪܝܬܐ. ܘܪܒܐ ܕܐܢܐ ܒܬ ܐܬܐ ܠܢ ܓܘ ܫܘܐܠܐ، مثلا، ܐܣܣܐ ܕܝܗ ܟܡܐ ܝܠܗ ܐܝܐ، ܐܣܣܐ ܕܝܗ ܠܝܬ ܠܗ، ܠܐ ܝܠܗ ܫܘܝܐ، ܟܘ ܚܕ ܡܢܝܗܝ ܠܐ ܦܚܡܐ، ܠܐ ܡܚܪܝܬܐ ܝܠܗ ܘܠܐ ܚܘܫܒܢܝܬܐ ܝܠܗ، إذن ܠܝܬ ܠܗ ܠܐ ܐܣܣܐ ܘܠܐ ܐܝܬ ܠܗ ܣܚܐ ܕܡܒܬܪ ܣܚܐ ܐܚܪܝܐ ܓܝ ܠܐ ܡܨܚ ܡܬܚܒܚ ܟܡܐ ܝܠܗ، لأنه ܠܐ ܝܠܗ ܠܐ ܡܚܪܝܬܐ ܘܠܐ ܚܘܫܒܢܝܬܐ. ܐܚܢܝ ܓܘ ܕܗܘ ܡܠܘܐܐ ܕܝܢ، ܪܒܐ ܕܐܢܐ ܒܚܙܝܬܘܢ ܓܘ اختيارات ܒܬ ܐܬܝ ܠܘܟܘܢ ܢܩܒܬܐ ܚܘܫܒܢܝܬܐ ܝܠܗ، ܡܚܪܝܬܐ ܝܠܗ، ܕܐܡܪܝ ܠܘܟܘܢ اختيار ثالث ܚܘܫܒܢܝܬܐ ܘܡܚܪܝܬܐ، واختيار رابع ܕܐܡܪ ܠܐ ܚܘܫܒܢܝܬܐ ܘܠܐ ܡܚܪܝܬܐ. ܐܘ احتمال ܕܝܠܗ ܚܘܫܒܢܝܬܐ ܘܐܦ ܡܚܪܝܬܐ ܠܝܬ ܠܢ ܗܕܟܐ ܡܢܕܝ، ܠܝܬ ܠܢ ܢܩܒܬܐ ܗܝ ܚܘܫܒܢܝܬܐ ܘܡܚܪܝܬܐ بنفس الوقت. إذن ܐܘ ܙܐ مجرد تكملة ܗܢܐ ܝܠܗ ܕܐܝܐ اختيارات، لأن ܐܪܒܥܐ ܓܪܓ، ܐܪܒܥܐ اختيارات ܝܢܐ، ܐܚܢܝ ܢܩܒܬܢ ܝܐ ܐܡܐ ܦܠܛܐ ܚܘܫܒܢܝܬܐ، ܝܢ ܦܠܛܐ ܡܚܪܝܬܐ، ܝܢ ܐܦ ܚܕ ܡܢܝܗܝ ܠܐ ܚܘܫܒܢܝܬܐ ܘܠܐ ܡܚܪܝܬܐ. ܐܕܝܐ ܒܫܩܠܚ ܐܚܢܝ، ܡܪܝܐ ܡܢܬܐ، ܒܫܩܠܚ ܩܢܘܢ ܓܘܢܝܐ، ܡܐܟ ܢܩܒܬܐ ܚܘܫܒܢܝܬܐ ܐܦ ܐܝܐ ܐܝܬ ܠܗ ܩܢܘܢ ܓܘܢܝܐ، ܕܐܟܝ ܡܦܠܛܚ ܠܗ ܣܚܐ ܢܘܢܝܐ ܓܘ ܢܩܒܬܐ، ܘܒܬ ܗܘܐ ܠܢ ܟܘܢܫܐ ܕܢܩܒܬܐ ܡܚܪܝܬܐ، ܟܘܢܫܐ ܕܐܢ ܣܚ̈ܐ ܩܕܡܝ̈ܐ ܓܘ ܢܩܒܬܐ ܚܘܫܒܢܝܬܐ. ܩܢܘܢ ܓܘܢܝܐ ܕܢܩܒܬܐ ܡܚܪܝܬܐ. ܩܢܘܢ ܡܐ ܐܡܪ ܠܢ ܣܟܐ ܢܘܢܝܐ ܫܘܝ ܣܟܐ ܕܚܕ ܒܝܬ R ܐܣܐ ܕn ܒܨܪ ܚܕ. ܐܘܐ ܝܠܗ ܩܢܘܢ ܓܘܢܝܐ ܕܢܩܒܬܐ ܡܚܪܝܬܐ. ܣܟܐ ܢܘܢܝܐ ܕܐܟܝ ܦܐܫ ܚܘܫܒܢܐ. ܟܕ A ܚܕ ܝܠܗ ܣܟܐ ܩܕܡܝܐ، ܘR ܝܠܗ ܐܣܣܐ. ܘܐܣܣܐ R ܫܘܝ ܐܡܝܪܐ ܟܠ ܣܟܐ ܒܨܪ ܣܟܐ ܕܩܕܡ ܡܢܗ. ܐܝܐ ܝܠܗ ܡܦܚܠܬܐ. ܚܫ ܠܝ ܐܢܐ ܠܡܚܪܐ، ܠܚܘܫܒܢܝܬܐ، ܐܝܢܐ ܟܠ ܣܟܐ ܦܠܚ ܣܟܐ ܕܩܕܡ ܡܢܗ. ܐܕܝܐ بالنسبة ܩܢܘܢ ܓܘܢܝܐ ܣܟܐ ܢܘܢܝܐ ܫܘܝ ܩܐ ܣܟܐ ܕܚܕ ܒܝܬ R ܐܣܐ ܕn ܒܨܪ ܚܕ. بالنسبة ܠܢܩܒܬܐ ܡܚܪܝܬܐ، ܫܩܠܚ ܚܕܟܡܐ ܛܘܦܣ̈ܐ ܘܫܩܠܚ ܕܐܟܝ ܡܦܠܛܚ ܠܗ ܣܟܐ ܓܘܢܝܐ. ܓܘ ܟܬܒܐ ܐܝܬܠܢ ܛܘܦܣܐ ܕܚܫܢ، ܛܘܦܣܐ ܬܪܝ ܠܕܝܐ ܒܚܙܚ. ܛܘܦܣܐ ܬܪܝ. ܐܫܟܚ ܣܟܐ ܕܫܝܥܝܐ ܓܘ ܢܩܒܬܐ ܡܚܪܝܬܐ. ܐܫܟܚ ܣܟܐ ܕܫܝܥܝܐ ܓܘ ܢܩܒܬܐ ܡܚܪܝܬܐ. ܗܘܠ ܗܝܠܗ ܢܩܒܬܐ ܡܚܪܝܬܐ، ܓܠܘܙܐ 5، 10، ܓܠܘܙܐ 5، 10، ܓܠܘܙܐ 20، 40، ܓܠܘܙܐ 80، ܘܫܪܒܐ، إلى آخره. ܝܠܐ. ܕܐܟܝ ܡܦܠܛܚ ܠܗ ܣܟܐ، مطلوب ܡܢܢ ܣܟܐ ܕܫܝܥܝܐ. ܕܐܟܝ ܡܦܠܛܚ ܠܗ ܣܟܐ ܕܫܝܥܝܐ ܓܘ ܕܐܝܐ ܢܩܒܬܐ ܡܚܪܝܬܐ. ܫܪܐ. ܐܘ ܗܘܠ ܐܡܝܪ ܠܝ ܢܩܒܬܐ ܡܚܪܝܬܐ ܝܠܗ. ܡܕܡ ܕܐܡܝܪ ܠܝ ܢܩܒܬܐ ܡܚܪܝܬܐ ܝܠܗ، ܠܐ ܝܘܢ ܣܢܝܩܐ ܐܢܐ ܕܩܝܡܢ ܡܫܪܪܢ ܐܪܐ ܐܝܐ ܢܩܒܬܐ ܡܚܪܝܬܐ ܝܠܗ ܐܢ ܠܐ ܝܠܗ ܡܚܪܝܬܐ. مباشر ܐܘ ܗܘܠ ܐܡܝܪ ܠܝ ܡܚܪܝܬܐ ܝܠܗ، ܟܕ ܩܢܘܢ ܣܟܐ ܓܘܢܝܐ، ܩܢܘܢ An ܫܘܝ A ܚܕ R ܐܣܐ ܕn ܒܨܪ ܚܕ. A، ܐܝܬܠܢ ܐܚܢܝ ܓܘ ܕܐܘܐ سؤال مطلوب ܡܢܢ A 9. A 9 ܦܝܫܐ ܠܝ A ܚܕ R ܐܣܐ ܕ9 ܒܨܪ ܚܕ. 9 ܒܨܪ ܚܕ ܝܠܗ 8. ܡܢ ܕܗܝ ܕܘܟܐ ܕܟܬܒܢ ܠܗ ܚܕܟܡܐ ܣܟ̈ܐ ܘܕܝܢ. مثلا، ܣܟܐ ܚܡܝܫܝܐ ܦܝܫܐ ܠܝ ܣܟܐ ܕܚܕ R 5 ܒܨܪ ܚܕ، ܚܘܪܘ 5 ܒܨܪ ܚܕ ܦܠܛܐ ܠܢ 4. إذن ܦܝܫܐ ܠܢ A ܚܕ R ܐܣܐ ܕ4. دائما A 5، ܐܝܐ ܦܝܫܐ ܠܝ 5 ܒܨܪ ܚܕ ܦܝܫܐ 4. ܣܟܐ ܕ100، 5، 9. ܣܟܐ ܕܚܕ R ܐܣܐ ܕ100 ܒܨܪ ܚܕ ܕܝܠܗ 99 ܘܗܕܟܐ. ܝܥܢܝ دائما ܟܠ ܣܟܐ ܛܠܒ ܠܗ ܡܢܝ، ܣܟܐ ܕ9 ܦܝܫܐ ܠܝ ܐܟܐ R ܐܣܐ ܕ8، لأنه ܐܝܬܠܝ ܩܢܘܢ ܐܡܪ ܠܝ n ܒܨܪ ܚܕ، 9 ܒܨܪ ܚܕ، 100 ܒܨܪ ܚܕ، 50 ܒܨܪ ܚܕ. حسب ܐܘ ܕܡܐ ܛܠܝܒܐ ܝܠܗ ܡܢܢ. ܓܪܫܢ ܚܕ ܚܛ ܐܟܐ ܚܙܚ ܡܐ ܐܝܬܠܝ ܬܕ ܡܦܠܚܢ ܓܘ ܕܐܘܐ ܩܢܘܢ ܕܝܢ، ܣܟܐ ܕ9 ܒܥܝܢ ܣܟܐ ܕܚܕ ܘܒܥܝܢ R. ܣܟܐ ܕܚܕ ܐܝܬܠܝ ܝܢ ܠܐ؟ ܒܚܙܚ ܗܘܠ ܗܝܒ ܠܢ ܗܐ، ܐܘܐ ܝܠܗ ܣܟܐ ܕܚܕ. ܟܡܐ ܝܠܗ؟ ܓܠܘܙܐ 5. ܬܐܙܢ R. R ܠܐ ܝܠܗ ܝܗܒ ܠܢ مباشر. ܟܘ ܥܕܢܐ ܠܐ ܝܠܗ ܗܕܟܐ ܒܗܘ شكل ܐܢ ܝܗܒ ܠܝ أرقام ܠܐ ܝܠܗ R ܟܡܐ ܝܠܗ، ܒܣ ܓܪܓ ܐܢܐ ܦܠܛܢ ܠܗ حسب ܕܐܘܐ ܩܢܘܢ ܕܝܢ. ܟܠ ܣܟܐ ܦܠܚ ܣܟܐ ܕܩܕܡ ܡܢܗ. إذن ܦܝܫܐ ܠܢ ܣܟܐ ܕܬܪܝ ܦܠܚ ܣܟܐ ܕܚܕ، ܣܟܐ ܕܬܠܬܐ ܦܠܚ ܣܟܐ ܕܬܪܝ. ܒܣ ܬܪܝ ܣܟ̈ܐ ܗܘܐ ܠܝ ܒܬܪ ܚܕܕܐ، ܡܨܢ ܦܠܛܚ ܠܗ R ܟܡܐ ܝܠܗ. ܘܦܝܫܐ ܠܢ 10 ܥܠ ܓܠܘܙܐ 5، ܘܣܝܡܐ ܪܫ ܓܠܘܙܐ ܦܝܫܐ ܓܠܘܙܐ، ܘ10 ܪܫ 5 ܦܝܫܐ ܠܢ 2. R ܦܠܛ ܠܗ ܓܠܘܙܐ 2، ܘA ܚܕ ܦܠܛ ܠܗ ܓܠܘܙܐ 5. ܡܦܠܚܚ ܠܗ ܓܘ ܩܢܘܢ ܕܝܢ، A 9 ܫܘܝ A ܚܕ ܓܠܘܙܐ 5، ܓܠܘܙܐ 2 ܐܣܐ ܕ8، ܘܦܝܫܐ ܠܝ ܓܠܘܙܐ 5، ܓܠܘܙܐ 5، ܓܠܘܙܐ 2 ܐܣܐ ܕ8. ܐܢ ܗܘܐ ܕܝܗ ܒܟܬܒܚ ܠܗ ܡܚ ملاحظة ܐܟܐ، ܓܠܘܙܐ، ܐܝܬ ܗܘ ܚܝܠܐ ܙܘܓܢܝܐ ܦܝܫܐ ܠܝ ܣܝܘܡܐ، ܗܘ ܚܝܠܐ ܦܪܕܢܝܐ ܦܠܛܐ ܓܠܘܙܐ. إذن ܐܝ ܦܠܛ ܠܗ ܣܝܘܡܐ. ܬܪܝ ܐܣ ܬܡܢܝܐ، ܬܪܝ ܒܬܪܝ ܒܬܪܝ، ܗܠ ܬܡܢܝܐ ܓܗ̈ܐ ܟܡܐ ܦܠܛܐ ܠܢ جواب؟ ܬܪܝ ܐܣ ܬܡܢܝܐ ܡܦܠܛܚ ܠܗ ܠܝܟܘܢ، ܘܐܚܬܘܢ ܒحاسبة ܡܨܝܬܘܢ ܝܢ إذن ܦܠܛܝܬܘܢ ܠܗ ܬܪܝ ܒܬܪܝ، مثلا ܬܪܝ ܐܣ ܕܚܕ ܝܕܥܬ ܐܬܝ، ܬܪܝ ܐܣ ܕܐܪܒܥܐ 16، ܬܪܝ ܐܣ ܕܚܡܫܐ 32، ܬܪܝ ܐܣ ܕܐܫܬܐ ܝܠܗ 64، ܬܪܝ ܐܣ ܕܫܒܥܐ 128، ܬܪܝ ܐܣ ܕܬܡܢܝܐ ܦܝܫܐ 254. ܘܓܠܘܙܐ ܕܝܗ، ܓܠܘܙܐ ܒܨܠܝܐ، ܚܡܫܐ ܒܬ ܐܪܒܥܐ 20، ܚܡܫܐ ܒܬ ܚܡܫܐ 25 ܘܬܪܝ 27، ܚܡܫܐ ܒܬܪܝ 10. ܬܪܝ، 12. ܕܐܟܝ ܕܐܡܝܪܢ ܚܡܫܐ ܒܬ ܐܪܒܥܐ 20، 25. ܗܡ، ܬܪܝ ܐܣ ܕܬܡܢܝܐ، 120، ܐܡܪܢ 128، 128 ܒܬ ܬܪܝ ܦܝܫܐ 256. 256 ܦܝܫܐ ܠܢ 30 ܐܟܐ، إذن ܐܝ ܦܝܫܐ ܬܡܢܝܐ. ܦܠܛ ܠܗ جواب ܕܝܝ 1280. ܣܚܐ ܕܫܝܥܝܐ 1280. ܒܚܝܠܐ ܕܡܪܝܐ ܗܘ ܕܪܣܐ ܕܐܬܐ ܡܟܡܠܚ ܚܕ ܫܩܠܚ ܚܕ ܟܡܐ ܛܘܦܣ̈ܐ ܐܚܪ̈ܢܐ ܓܘ ܕܪܫܐ ܕܐܬܐ ܕܝܠܗ ܕܪܫܐ.